မႄႈသၢႆ မိူဝ်ႈလဵဝ် ၵႂၼ်းၾႆးၼမ်တႄႉတႄႉဝႃႈဝႃႈ တူၺ်းသင်ၵေႃႈ သမ်ႉဢမ်ႇႁၼ်လႆႈဢႃႈ။ ၵူႈပွၵ်ႈၼႆႉ ယူႇတီႈၼႆႈတူၺ်းၵႂႃႇၼႆႉ ႁၼ်တၢင်းၾင်ႇတႃႈၶီႈလဵၵ်း ႁၼ်ထၢတ်ႈသူၺ်ႇတၵုင်ႇၶႃႈၼႃႇ။ ၼႆႉမၼ်းတေမီးတၵ်ႉၸိူဝ်းၼႆႉ တေသုမ်းပၼ်တူၺ်းၶႃႈ။ ၼႆႉ ၼႆႉ ဢၼ်ႁၼ်လင်ၶႃးၼႆႉ ပဵၼ်ၶူဝ်ၶႃႈ ပဵၼ်ၶူဝ်။ ဢၼ်ၼႆႉ သူၺ်ႇတၵုင်ႇၼႆႉ တေလႆႈႁၼ်လပ်ႉဝႆႉ လပ်ႉဝႆႉၼႆႉ။ ဢၼ်ၼႆႉပဵၼ်ၶူဝ်ၶၢမ်ႈ တႃႈၶီႈလဵၵ်း မႄႈသၢႆၶႃႈ။ ဢၼ်ၼႆႉပဵၼ်လွႆဝဝ်း တီႈပိူၼ်ႈႁဵတ်းၶူဝ်မၢၼ်ႇၼၼ်ႉၶႃႈၼႃႇ ယူႇတီႈၼႆႈ။ ဝႃႈၾႃႉပၢင်ႇလီတႄႉ တူၺ်းၵႂႃႇ ပေႃးၶႅမ်ႉၼႃႇၶႃႈ။